ອາລິດ ອາລິດຈາ ອາເຕ້ ອາເຕ້ ອາລິດຈາ ນອນຕື່ນແລ້ວ ອະ ເຮີ້ຍ ແຂ້ວເຫຼັ້ມດຽວ ໃຊ້ຍິງແຂ້ວ ແຂ້ວນາງດິ. ໃຊ້ແຂ້ວ ແຂ້ວ ຍິງແຂ້ວ ຍິງແຂ້ວ ຍິງແຂ້ວເບິ່ງດູ ໃຊ້ແຂ້ວນາງເລີຍ ໃຊ້ແຂ້ວ. ນອນຕັ້ງແຕ່ຄ່ຳ ຕັ້ງແຕ່ 4 ໂມງ 3-4 ໂມງ ປະມານ 4 ໂມງນີ້ແຫຼະພີ່ນ້ອງ ຈົນສອດແຈ້ງ. ໂອ້ ປານຮິບຮອບແທ້ບາດນີ້ ສູດກະໝວກ. ຢືນ ເດ ແຣັບເປີບໍ່? ຮະ? ໂຫດ ໂຫດ ນີ້ ມື້ນີ້ນ້ຳໝອກລົງແຕ່ເຊົ້າໆເລີຍພີ່ນ້ອງ. ຫາກະເຫັນແສງແດດອອກມາ ເຫັນບໍ່ພີ່ນ້ອງ ນ້ຳໝອກ ນ້ຳໝອກຕົກແຮງໆ ປານວ່າຝົນຕົກເລີຍ ຊຸ່ມປຽກເບິດເນາະ. ມື້ນີ້ຊິອອກເກືອບໂມງແຕ່ເຊົ້າພີ່ນ້ອງ ຍິງຖ້າສາວລອຍຢູ່ ເພິ່ນກໍຢາກອອກໄປຫົດເຂົ້າໂພດ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມເຊົ້າພີ່ນ້ອງ. ໜາວ ໜາວພີ່ນ້ອງ ມື້ນີ້ມື້ທີສອງເນາະ ທີ່ອາກາດໜາວແຮງ. ມື້ວານນີ້ມື້ແລກ ຫຼັງຈາກທີ່ຮ້ອນຫຼາຍມື້ເນາະ ເລີ່ມໜາວອີກແລ້ວບາດນີ້. ວັນນີ້ໜາວວັນທີສອງພີ່ນ້ອງ. ໂອ້ຍ ໜາວຂະໜາດພີ່ນ້ອງ ເຢັນເຢືອກໆເລີຍ. ແນມໄປທາງໃດເຫັນແຕ່ອາຍນ້ຳໝອກ. ອາກາດຍາມມື້ເຊົ້າ 19 ອົງສາພີ່ນ້ອງ. ຈັ່ງຊີ້ກໍພໍຢູ່ ຊ່ວຍມາກັບຝຸ່ນຢູ່ ບໍ່ເຮັດຫຍັງ. ບັນຍາກາດຢູ່ ແມ່ນ ໜາວແຮງອີ່ຫຼີພີ່ນ້ອງ. ບ້ານທຸກຄົນກໍໜາວຢູ່ບໍ່ພີ່ນ້ອງມື້ນີ້? ຂະໜາດ 19 ອົງສາເດ້ນີ້. ຂະເຍີນຊິ 14-15 ອົງສາເນາະພີ່ນ້ອງ. ໜາວແຮງ ມັນເປັນຍາມເຊົ້າແລ້ວອາກາດເຢັນ. ແຖວທົ່ງກໍນ້ຳໝອກລົງງາມໆ. ອັດສີກັນອອກນາພີ່ນ້ອງ ເພາະມີເງິນສາວລອຍ. ແນ່ ເລີ່ມແດດມາແລ້ວບາດນີ້ ແດດມັກໜາວ ໃຊ່ ແຕ່ພໍໄດ້ພິງແດດນີ້ແຫຼະໜາວ. ຮອດນາແລ້ວ ໄຄແຕ່ບໍ່ໄກພີ່ນ້ອງ. ສົ່ງແມ່ໃຫຍ່ລອຍມາຫົດເຂົ້າໂພດພີ່ນ້ອງ ເພິ່ນອອກມາຫົດເຂົ້າໂພດນຳ ຫົດເຂົ້າໂພດຢູ່ສວນນີ້ແຫຼະ ທີ່ອີ່ແມ່ປູກໄວ້ຫັ້ນແຫຼະ. ບ່າວກໍຊິໄປເກືອໝູພຸ້ນແຫຼະເນາະ. ຫາກະເກືອໝູແລ້ວພີ່ນ້ອງ ເປັ່ງນ້ຳໃຫ້ໝູຈັ່ງຊິເມືອເນາະ. ມາເບິ່ງໝູບອຍພີ່ນ້ອງ ມື້ນີ້ວັນທີ 9 ເນາະ ມື້ອື່ນອອກນົມຈ້າ. ບໍ່ມື້ອື່ນກໍມື້ຮືພີ່ນ້ອງ ຊິອອກນົມແລ້ວ. ໃຫຍ່ບໍ່ພີ່ນ້ອງ? ອີກມື້ອື່ນເນາະ ມື້ອື່ນມື້ຮືນີ້ແຫຼະ ຟັງເບິ່ງ. ມື້ນີ້ວ່າຊິລ້າງຄອກໄວ້ ຫຼືວ່າຊິລ້າງມື້ອື່ນ ແລ້ວມື້ຮືຈັ່ງຊິເອົາອອກເນາະ. ມື້ນີ້ຍັງຊິໄປວຽກພີ່ນ້ອງ ມາບໍ່ທັນກັບມື້ອື່ນເນາະ ມື້ຮືພຸ້ນລະ ຫຼືແນວໃດ. ແຕ່ວ່າຄົບອອກນະມື້ອື່ນພີ່ນ້ອງ ມື້ອື່ນ 10 ມື້ເນາະ ຄົບ 25 ມື້ພໍດີ. ນີ້ມີແຕ່ໂຕໃຫຍ່ ສະອອນເດ້ ມີແຕ່ໂຕງາມໆແໝ ບອຍມັກສີຂາວ ພວກຂາວ ພວກສອງສາຍນີ້ມັນງາມ ມັນໃຫຍ່ໄວແໝ. ບໍ່ ແບບມື້ໜຶ່ງນີ້ກໍປ່ຽນໂລດ ມື້ອື່ນນີ້ມາກໍໃຫຍ່ຂຶ້ນ ໃຫຍ່ຂຶ້ນເລື້ອຍໆ ວູດໆຂຶ້ນໂລດ. ບໍ່ຄືໝູຫຼາຍສາຍໃດ ໝູສອງສາຍນີ້ໃຫຍ່ໄວແຮງອີ່ຫຼີ. ແບບບໍ່ເຫັນດຳມື້ນີ້ກໍບໍ່ຈື່ແລ້ວພີ່ນ້ອງເອີຍ. ໄລ່ແຫນນົມແມ່ ແມ່ກໍບໍ່ຢາກໃຫ້ກິນລະ ໃຫຍ່. ໂຕຜູ້ຫ້າ ໂຕແມ່ເຈັດ ໂຕຜູ້ຫ້າ ໂຕແມ່ສອງ ມີເຈັດໂຕເນາະ. ກິນຢູ່ ນີ້ນາງເອກ ນາງເອກສອງໂຕ. ບຸນຫຼາຍ ໃຫ້ໄດ້ຫຼາຍໆເດີລູກເດີ. ມານໄດ້ຊິຮອດ 2 ເດືອນແລ້ວເດ້ພີ່ນ້ອງ ເດືອນປາຍ ຊິ 2 ເດືອນແລ້ວນີ້. ເບິ່ງທ້ອງກຳລັງໂຍດອອກ ທ້ອງກຳລັງອອກ ເຫັນບໍ່? ຮອດວັນທີ 10 ວັນທີ 10 ນີ້ຄົບ 2 ເດືອນເນາະ. ໝູໂຕນີ້ກໍເດືອນປາຍພີ່ນ້ອງ ຮອດວັນທີ 16 17 ນີ້ຄົບ 2 ເດືອນຄືກັນ ເຫັນບໍ່? ທ້ອງກຳລັງອອກ ອັນກໍເດືອນປາຍໂຕນີ້ ນຳຫຼັງໝູໂຕນີ້ ອີກປະມານເດືອນ 2 ພຸ້ນລະ ຈັ່ງຊິໄດ້ຄອດ ປະມານເດືອນ 2 ອັນນີ້ເດືອນ 1 ກວ່າຊິຄອດ ປະມານເດືອນ 1 ເດືອນ 1 ກວ່າ ອັນນີ້ປະມານເດືອນ 2 ເນາະ ຄອດໄລ່ເລ່ຍກັນເລີຍພີ່ນ້ອງ. ພໍດີຄອດໄລ່ເລ່ຍກັນເລີຍ. ໝູແມ່ພັນຫ້າຕົວ ສະບາຍແລ້ວພີ່ນ້ອງບາດນີ້ເນາະ ບໍ່ໄດ້ຖ້າເຫິງ. ແຕ່ເກົ່າໝູບອຍສອງແມ່ສາມແມ່ນີ້ຖ້າເຫິງໂພດ ແບບຫຼາຍເດືອນຈັ່ງຊິໄດ້ອອກຫັ້ນນະ ເພາະວ່າໝູມັນບໍ່ຫຼາຍເນາະ. ອັນນີ້ໝູຫຼາຍແມ່ກໍໄຄແບບໂຕນີ້ອອກ ບາດນີ້ບ່າຈັກເດືອນ 2 ເດືອນກໍໂຕນີ້ອອກຈັ່ງຊີ້ນະ ໄຄແນ່ເນາະພີ່ນ້ອງ. ແບບພໍເຮົາບໍ່ວ່າງຫັ້ນນະ ພໍບໍ່ວ່າງວຽກ ພໍບໍ່ໄດ້ຂາດໝູຈັ່ງຊີ້ນະ. ຄັນຂາດໝູແລ້ວບໍ່ຢາກໄດ້ເລື່ອງປານໃດ ແບບເພື່ອຊິໄດ້ເງິນ ເພື່ອຊິໄດ້ອັນນັ້ນຫັ້ນນະ ລ້ຽງມັນເສຍເວລາຊື່ໆ ຄັນໝູໜ້ອຍ. ລົງທຶນພີ່ນ້ອງ ເພື່ອຊິໄດ້ໝູຫ້າແມ່ນີ້ກໍຕາເສຍກຕາດູນ ເຮັດງານຖ່າຍຄລິບ ຫາເງິນຈົນເມື່ອຍ. ເພື່ອໄດ້ໝູຫ້າແມ່ນີ້ໃຊ້ເວລາໄປປະມານ ຕັ້ງແຕ່ເລີ່ມບອຍມາຢູ່ນຳສາວລອຍນະ ມີໝູໂຕດຽວເນາະ ໝູໂຕດຽວກໍບໍ່ແມ່ນວ່າຫານຳກັນເດ້ ອີ່ພໍ່ເອົາໃຫ້ເນາະ ໝູໂຕໜຶ່ງພີ່ນ້ອງ ຈື່ບໍ່ ອີນາງນາມໂຊກ ແຕ່ກີ້ຢູ່ຄອກນີ້. ກ່ອນທີ່ຊິໄດ້ໝູຫ້າໂຕນີ້ໃຊ້ເວລາປະມານ 3 ປີປາຍ ເກືອບ 4 ປີແລ້ວ ຈົນໄດ້ອາລີດພີ່ນ້ອງ. ບໍ່ແມ່ນງ່າຍເນາະ. ໃນໃຈບອຍກໍຢາກໄດ້ສີ່ຫ້າໂຕແຕ່ແລກນະ ແຕ່ເຮົາບໍ່ມີທຶນເລີຍເນາະ ເຮົາບໍ່ມີເງິນທຶນ ເຮົາກໍໃຊ້ຄວາມຂະຫຍັນ ໃຊ້ຄວາມດຸຫາເງິນແບບຄ່ອຍໄປ ມີທີລະໜ້ອຍເນາະ ທີລະໂຕສອງໂຕ ນີ້ແຫຼະພີ່ນ້ອງ. ເຫັນບໍ່ ທ້ອງເພິ່ນກຳລັງອອກ. ໂຕໜຶ່ງ 12,000 ພີ່ນ້ອງ ໝູແມ່ພັນເນາະ ສອງສາຍເດ້. ຄັນໝູສາມສາຍເນາະ ມັນບໍ່ແພງ. ສ່ວນຫຼາຍໝູສາມສາຍເຂົາຂາຍກໍມີແຕ່ໂຕ 7-8 ພັນ. ສ່ວນຫຼາຍເຂົາກໍຊື້ເອົາເປັນໝູຂຸນຫັ້ນແຫຼະ. ເຂົາບໍ່ຄ່ອຍຊື້ເປັນແບບແມ່ພັນດອກພີ່ນ້ອງ ຊື້ເອົາເປັນກິໂລ. ຄັນພວກສາມສາຍ ພວກສອງສາຍນີ້ເຂົາຊິຄັດມາຂາຍໂດຍສະເພາະເດ້ ຄັດມາເປັນແມ່ພັນຂາຍສະເພາະ. ນາງມັງມີອັນນີ້ ສູ້ກັນຕໍ່ພີ່ນ້ອງ. ລາຄາໝູກໍບໍ່ຂຶ້ນ ໝູນ້ອຍກໍລາຄາ 1,600 ງາມສຸດ. ໝູນ້ອຍງາມນະ 1,600 ພີ່ນ້ອງ ຄັນບໍ່ງາມນະ 1,400 1,500 ເນາະ. ຄັນກາງໆກໍ 1,500 ຄັນຂີ້ຮ້າຍກໍ 1,400 1,300 ແລ້ວແຕ່ສະພາບເນາະ ແລ້ວແຕ່ໝູນ້ອຍໝູງາມ. ຖືກແຮງ ໝູນ້ອຍຖືກ ຖືກບໍ່ພໍ ໝູຂຸນຖືກອີກພີ່ນ້ອງ. ໂອ້ ໝູຂຸນກະໂລ 33,000 ກີບໜຶ່ງເນາະ. ໃຜຂາຍຊ່ວງນີ້ກະຫຼຸບ ໃຜຊື້ລູກໝູນີ້ຄືຫຼຸບພີ່ນ້ອງ ໝູຂຸນ. ມາເບິ່ງທາງດ້ານຊ້າຍມືພີ່ນ້ອງ ນາງເຮງ ເອີຍ ມີຕັງອັນນີ້ ຊິຄອດແລ້ວນີ້. ໂອ້ ພີ່ນ້ອງ ບາຍບາຍໃຫ້ລູກ ຢ່າຕີງລູກ. ໂອ້ ແຕ່ວ່າໄດ້ລູກນີ້ສວບ. ໂອ້ ເວົ້າຮູ້ເລື່ອງເບິດນີ້ ແມ່ທ້ອງຢູ່. ຍັງອີກບໍ່ກີ່ມື້ພີ່ນ້ອງ ຍັງອີກ 10 ມື້ ອີກ 10 ວັນເທົ່ານັ້ນ ເຮົາຈະໄດ້ມາເຝົ້າໝູອີກແລ້ວ. ອີກ 10 ວັນກໍຈະຄອດແລ້ວພີ່ນ້ອງ. ນາງມີຕັງ ລໍລຸ້ນລອບນີ້ຈະໄດ້ກີ່ຕົວ. ລອບກ່ອນໄດ້ 14 ຕົວພີ່ນ້ອງເນາະ ລອບສອງກັບລອບສາມໄດ້ 14 ເລີຍ. ແລ້ວອັນນີ້ລອບທີສີ່ທີຫ້ານີ້ລະ ລອບທີສີ່ພີ່ນ້ອງ. ອັນນີ້ລູກເພິ່ນລອບທີສີ່ ໄດ້ 14 ມາສອງສາມງວດລະ. ໜ້າຊິໄດ້ສ່ຳເກົ່າບໍ່ອ້ອຍວະ ໄດ້ລູກຫຼາຍ. ເຮັງໆເດີລູກເອີຍເນາະ. ວັນທີ 14 ເອີ ວັນທີ 20 ນີ້ມາເຝົ້ານຳກັນພີ່ນ້ອງ ລໍລຸ້ນອີກ. ອັນນີ້ນາງພາລວຍ ເອົາໄປສົມມາວັນທີ 4 ລໍລຸ້ນວ່າຈະຕິດໄໝ ເພາະວ່າບໍ່ອ້ອຍອັນເປັນຄົນອັນນັ້ນເອງນີ້ພີ່ນ້ອງ ປົວເອງ ປົວເອງເດ້ນີ້. ໃຊ້ເວລາປົວໄປເດືອນປາຍ ຫຼັງຈາກທີ່ແທ້ງລູກ ເພິ່ນແທ້ງລູກພີ່ນ້ອງ. ໂອ້ຍ ຢຽບຄໍກັນເລີຍທາງຫຼັງ. ແທ້ງລູກຈັກເປັນຫຍັງ ສາເຫດບໍ່ຮູ້ເລີຍເນຍ ບໍ່ຍັງຫາສາເຫດບໍ່ໄດ້. ຄັນໝູເປັນນັ້ນເປັນນີ້ແມ່ນບໍ່ອ້ອຍຫາສາເຫດໂລດພີ່ນ້ອງ ແຕ່ວ່າຕອນນີ້ຍັງຫາບໍ່ໄດ້ ຍັງຫາອີກຢູ່. ແຕ່ວ່າຄາດວ່າໜ້າຊິລົ້ມ ບໍ່ລົ້ມກໍຄືກິນປີເນາະ ອີ່ແມ່ເອົາປີໃຫ້ກິນ ປີກ້ວຍຫັ້ນນະພີ່ນ້ອງ ແລ້ວກໍແທ້ງລູກ ກໍເລີຍໄດ້ເສຍເວລາປົວເດືອນປາຍ ຈຶ່ງໄດ້ໄປສົມເນາະ. ຄັນໝູແທ້ງລູກນີ້ໃຊ້ເວລາປົວເຫິງພີ່ນ້ອງ ຄັນມົດລູກບໍ່ດີຍັງວ່າປົວບໍ່ເຫິງນະ. ແຕ່ວ່ານີ້ປົວເຫິງແຮງ ເດືອນປາຍຈັ່ງໄດ້ເອົາໄປສົມ. ຄັນແມ່ນກໍຊິຄອດໄລ່ເດ່ຍໝູໂຕນີ້ພີ່ນ້ອງ ຄັນແມ່ນໝູໂຕນີ້ຄອດ ເດືອນໜ້າກໍໝູໂຕນີ້ຄອດເດ້ ແມ່ນກໍໄລ່ເລ່ຍກັນເລີຍ. ເສຍດາຍແຮງອີ່ ຄັນແມ່ນກໍໝູມັນລຽງກັນງາມແລ້ວເດ້ ຄອດລຽງໆກັນ ແບບບໍ່ຫ່າງກັນເຫິງຫັ້ນນະ. ຄັນຫ່າງກັນເຫິງນະນີ້ແຫຼະ ແບບມັນຂາຍໝູຍາກພີ່ນ້ອງ ແບບພໍໄປຮອດຊ່ວງມັນອອກຊ້ານະນີ້ເນາະ ຄັນອອກໄວໃນຊ່ວງນີ້ ເຮົາກໍໄດ້ຂາຍຊ່ວງລາຄາແພງເດ້. ແຕ່ປີໃໝ່ໄປຫາເດືອນ 5 ເດືອນ 6 ນີ້ຍັງຂາຍແພງໝູນະ. ຄັນເດືອນ 7 ຍາມໜ້າໄປເລີຍຄືຖືກລົງໂລດຊູປີເນາະ. ນັ້ນແຫຼະ ບໍ່ເຈົ້າກໍເສຍດາຍ ແບບມັນອອກຊ້າໂພດ ເຮົາກໍໄດ້ຂາຍຊ້ານີ້ນະ. ຫຼືວ່າບາງເທື່ອເຮົາບໍ່ໄດ້ຂາຍລູກໝູ ເຮົາກໍໄດ້ຂຸນ ເຮົາກໍໄດ້ຂາຍຖືກຊ່ວງແພງຢູ່ຫັ້ນນະ. ອັນນີ້ມັນເນາະ ແນວໃດກໍຢ່າມັນວະ ແລ້ວແຕ່ດວງ. ມັນຄາດບໍ່ເຖິງເດ້ອັນນີ້ ມັນແທ້ງ ເບິດໃນຄອກບໍ່ເຄີຍແທ້ງຈັກເທື່ອ ຕັ້ງແຕ່ລ້ຽງໝູມາ ມີໝູໂຕນີ້ ລອບແລກເລີຍ. ເບິ່ງໝູຂຸນຫ້າຕົວຂອງບອຍພີ່ນ້ອງ. ເອີຍ ເບິ່ງແດ່ ໃຫຍ່ບໍ່ພີ່ນ້ອງ? ໃກ້ຊິໄດ້ຂາຍແລ້ວລະ. ຊີວິດເດືອນ 12 ນີ້ບໍ່ ປະມານເດືອນ 1 ໃກ້ຊິຮອດເດືອນ 1 ແລ້ວຊິໄດ້ຂາຍ. ແຕ່ລາຄາໝູຍັງບໍ່ຂຶ້ນຢູ່. ໂອ້ຍ ກ້າມເປັນມັດໆເນາະ ແຕ່ບໍ່ຕຸ້ຍແຮງ ແຕ່ກ້າມກົ້ນ ໂອ້ຍ ໝູຂຸນຈ້ານີ້. ມີໂຕໜຶ່ງເຈັບຂາພີ່ນ້ອງ ໄລ່ສວບກັນ ກົບກັນ ແລ້ວກະລົ້ມ ປົບກັນຫັ້ນນະ. ໝໍໜຶ່ງໄລ່ສວບ ໝໍໜຶ່ງແລ່ນ ແລ້ວກະລົ້ມບາດນີ້ ເຈັບຂາ ຂາໄຂ່ ສີດຢາສາມມື້ຈັ່ງໄດ້ເຊົາ. ຈັກໝູໂຕໃດ ໂຕນີ້ພີ່ນ້ອງ ນີ້ໂຕດຳໆ ມັນນອນ ສີດຢາສາມມື້ເລີຍ ຈັ່ງຫາຍດີ. ນີ້ແຫຼະເປັນປົກກະຕິຂອງໝູພີ່ນ້ອງ ຕໍ່ໃຫ້ລູກແມ່ດຽວກັນກໍຕາມ ມັນກໍໄລ່ຫຍອກກັນ ເຫັນບໍ່ ສວບກັນ ຄົບກັນ ເຫັນບໍ່. ຈັກໄປຖືກຈັງຫວະໃດແລ້ວ ລົ້ມຂາຈົນໄຂ່ ໄຂ່ແຕ່ຂາບໍ່ຫັກ. ລາງໂຕແລ່ນໄລ່ກັນຈົນລົ້ມຂາຫັກພຸ້ນກໍມີພີ່ນ້ອງ. ບາງຄົນກໍໄດ້ຄົວຂາຍເນາະ ເອົາແຕ່ຊິເປັນ. ນອນກໍນອນທັບກັນ ບໍ່ນອນບໍ່ໄດ້ອຶດ. ເລື່ອງວຸ່ນໆຂອງໄວລຸ້ນລ້ຽງໝູ. ຮູ້ພີ່ນ້ອງ ໝູຊຸດນີ້ ໝູແມ່ນີ້ຮູ້ແຮງ. ບາຍ ສີດຢາກໍບໍ່ໄດ້ຍາກ ຍ່າງເຂົ້າໄປສີດໂລດ. ຊຸມນີ້ສະບາຍ. ນີ້ ມາແນວນີ້ກໍສຽບຈຸບເຂົ້ານີ້ ແລ້ວ. ຄັນຜູ້ບໍ່ຊຳນານນີ້ກໍບໍ່ງ່າຍ ແຕ່ວ່າສຳລັບບອຍວ່າໝູຄອກນີ້ສີດງ່າຍເດ້ ເພາະວ່າມັນແງ່ ເຫັນບໍ່ ມັນຖືກແລ້ວມັນກໍຍັງຍາມມາຫາຫັ້ນນະ. ສີດແຈັບ ສີດແຈັບໃສ່ໂລດນີ້. ງ່າຍ ຄອກນີ້ບໍ່ຍາກ. ນີ້ແຫຼະພີ່ນ້ອງເນາະ ດຽວຖ້າລຸ້ນນຳກັນວ່າໝູບອຍຊິອອກລູກໄດ້ຈັກໂຕ ແລ້ວກະລຸ້ນນຳກັນວ່າໝູຊຸດນີ້ຊິໄດ້ລາຄາແພງບໍ່ ຫຼືວ່າຊິຫຼຸບ ຫຼືຊິໄດ້ພີ່ນ້ອງ. ລຸ້ນໄປນຳກັນອີກຫ້າໂຕສຸດທ້າຍເນາະ ໝູຂຸນ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຂອບໃຈ FC ເບິດສູ່ຜູ້ສູ່ຄົນທີ່ຕິດຕາມ ແລ້ວກໍເປັນກຳລັງໃຈໃຫ້ຕະຫຼອດມາເນາະພີ່ນ້ອງ. ໄປແລ້ວ ສະບາຍດີ. ຝາກເປັນກຳລັງໃຈໃຫ້ບອຍເດີພີ່ນ້ອງເນາະ. ສູ້ຕໍ່ ລາຄາຖືກລາຄາແພງກໍລຸຍຕໍ່ຢ່າງດຽວ ຖອຍບໍ່ໄດ້ແລ້ວ ມາໄກແລ້ວ.